This episode is sponsored by Amy's ABA Therapy Services. In-home based ABA therapy for children with autism spectrum under Susan Barkho's management. ܗܕܝ، ܓܠܕܐ ܬܐ ܗܙܚ ܝܬܒܚ ܓܘ ܡܫܝܢܐ، ܠܐ ܚܙܝ ܠܢ ܡܢ ܪܣ ܦܠܛܐ. ܐܝܐ ܢܓܝܒ ܝܠܗ ܬܡܐ، ܬܠܦܐ، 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 ܬܐ ܥܒܪܚ. ܡܪܝܡ، ܢܓܝܒ ܝܠܗ. ܠܐ ܒܥܝܢ ܕܓܠܬ، ܐܝܡܢ ܙܒܢܬ ܚܕ ܡܢܕܝ ܡܢ store ܡܘܪ ܗܝ ܙܒܢܬܘܢ. ܠܐ ܒܥܝܢ. ܒܝܕܥܝܐ ܕܐܝܐ ܢܓܝܒܐ، ܒܝܕܥܝܐ ܕܐܡ ܢܓܝܒ ܝܠܗ. ܡܐ ܝܠܗ؟ ܠܐ ܒܝܕܥܝܐ؟ ܠܐ، ܠܐ، ܠܐ. ܟܠܝ، ܟܠܝ ܠܐܟܐ، ܟܠܝ، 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 ܛܫܝ ܓܢܘܟ ܒܬܪ ܕܐܗܐ ܡܫܝܢܐ. ܐܝܐ ܒܪܘܢܘ ܡܢ ܕܐܢܝ ܐܚܪ̈ܢܐ ܝܠܗ. ܕܐܟܝ ܡܢ ܕܐܢܝ ܐܚܪ̈ܢܐ؟ ܐܚܪܢܐ ܡܢ ܕܐܢܝ ܐܚܪ̈ܢܐ ܐܚܪܢܐ. ܕܐܟܝ ܝܥܢܝ؟ ܐܚܪܢܐ. ܡܚܒ ܐܘܪܙܐ، ܡܚܒ ܐܘܪܙܐ. ܠܐ، oh my God. ܠܐ ܗܡܙܡܬ ܡܢܗ ܐܚܪܢܐ. Oh my God. ܐܝ ܚܙܝ ܐܛܢܒܝܠܘ. ܟܡܐ ܥܬܝܩܬܐ. ܐܝ، ܗܐ. ܚܠܝܢܐ ܒܘܫ ܥܬܝܩܬܐ ܡܢ ܕܝܢ، ܕܬܢܐ ܫܘܦ ܡܣܚܪܚ ܒܝܗ. Okay، ܟܠܝ، ܟܠܝ، ܟܠܝ. ܐܘ، ܐܛܢܒܝܠܘ ܥܬܝܩܬܐ ܨܘܢܬܐ. ܐܝ ܕܐܟܝ ܝܐ ܡܫܝܢܐ ܒܬ ܪܗܝ ܠܗ؟ ܗܠ ܠܐ ܝܕܥ ܛܪܝܐ ܒܚܫܒܐ. ܬܐ ܓܠܕܐ ܪܚܘܬ، ܛܫܝ ܠܗ ܐܗܐ، ܛܫܝ ܠܗ ܐܗܐ، ܛܫܝ ܠܗ ܐܗܐ. ܠܐ، ܐܢܐ ܬܐ ܚܙܚ ܡܘܕܝ ܝܠܗ ܩܨܬ ܒܪܘܢܘ. Oh my God. Oh my God. ܝܠܐ، ܝܠܐ، ܬܐ ܛܪܐ ܩܕ ܠܐ ܚܙܝܐ ܠܗ. ܚܙܢ ܡܐܝ ܒܩܪܝܐ ܝܠܗ. ܚܕ ܚܫܘܠܢܐ. TV ܓܫܘܩܐ. ܗܐ، ܓܘܠܝܬ. ܐܠܘ؟ ܒܫܝܢܐ، ܒܫܝܢܐ ܥܠ ܥܝܢܝ، ܕܐܟܝ ܝܘܬ ܓܘܠܝܬ، ܨܦܝܝ ܝܘܬ؟ ܚܙܚ ܠܐ ܝܬܘܢ ܡܒܝܘܢܐ. ܒܝܕܥܝܢ، ܒܝܕܥܝܢ، ܗܐ، ܒܝܕܥܝܢ. ܒܝܕܥܝܢ، ܐܕܝܠ ܕܐ ܪܒܐ ܦܘܠܚܢܐ ܝܠܗ. ܐܝܣܚܩ ܗܪ ܓܘ ܕܗܘ ܫܘܠܐ ܝܠܗ، ܠܐ؟ ܗܐ. ܗܐ، ܡܘ ܝܠܗ ܗܘܝܐ؟ ܗܐ؟ ܐܗ. ܗܐ. ܠܐ ܬܙܐ ܓܒܪܬܐ ܗܘܐ ܒܪܬܘ. ܐܝ ܥܝܢܘ ܦܠܛܝ، ܐܝ ܩܛܡܐ ܒܪܝܫܘ ܗܘܐ. ܐܝܐ ܟܘܝܐ ܗܘܐ ܡܢ ܩܕܡܬܐ ܗܠ ܒܪܫܐ ܒܬ ܕܐܗܐ ܩܗܘܐ ܒܫܬܝܐ، ܒܬ ܕܗܘ ܩܗܘܐ ܒܫܬܝܐ. ܗܪ ܠܐ ܝܠܗ ܝܕܝܥܬܐ ܐܢ ܒܢܬܘ ܡܘܓܪ ܓܘܪܘܣܐ ܝܢܐ، ܡܐܝ ܓܘܪܘܣܐ ܝܠܗ. ܚܪܬܐ ܕܓܒܝܪܐ ܐܠܒܠ ܕܘܢܐ، ܓܒܝܪܐ ܠܗܘܢ ܐܠܒܠ ܡܐܝ ܝܢܐ ܡܬܘܝܢܐ ܒܝܬܐ ܕܒܒܘ. ܗܐ. ܣܪܓܝܢܐ ܗܘܐ ܠܐ ܫܡܗ؟ ܗܐ، ܗܐ، ܣܪܓܝܢܐ، ܣܪܓܝܢܐ ܬܙܐ ܓܒܝܪܬܐ ܗܘܐ. ܐܢܝ ܚܕܟܡܐ ܝܪ̈ܚܐ ܓܒܝܪܬܐ ܗܘܐ ܒܝܬ ܒܒܗ، ܗܐ ܒܚܙܝܐ ܝܘܬ؟ ܓܒܪܐ ܕܐܕܝܐ ܕܗܘܝ ܠܗ ܡܣܚܪܐ. ܐܝܢܐ ܪܒܐ ܚܘܫܝ ܝܠܗ. ܐܝ ܫܘܫܢ، ܐܝ ܫܘܫܢ، ܐܝ ܚܘܠ، ܚܘܠ. ܗܕܟܐ ܟܘܕܝ ܒܪܝܫ ܐܢܫܐ، ܗܐ. ܓܘܠܝܬ، ܐܢܐ ܚܒܪ̈ܢܐ ܒܥܝܢܐ ܡܡܛܝܬܘܢ ܩܬܝ، ܗܐ، ܠܐ ܫܒܩܬܝ ܒܚܒܪ. ܗܐ. ܣܘܕܢ ܚܒܪ̈ܢܐ ܡܡܛܘܝܬ. ܚܠܝ ܠܒܟܝ. ܡܫܡܥܝ. ܡܒܝܢܘܢ ܐܚܪܢܐ، ܐܚܪܢܐ ܫܩܘܠ ܐܝܣܚܩ ܚܝ ܡܬܝܡܘܢ ܐܚܪܢܐ. ܗܐ. Okay ܓܘܠܝܬ ܓܢ. ܡܪܣܝ، ܐܢܐ ܚܠܦܘ. ܡܪܣܝ، ܡܪܣܝ. ܗܐ، ܗܐ، ܗܐ. ܗܐ، ܥܠ ܥܝܢܝ، ܥܠ ܥܝܢܝ. ܘܝܗܒܢ ܫܠܡܐ، ܥܠ ܥܝܢܝ. ܦܘܫ ܡܫܝܢܐ. ܥܕܝܠ؟ ܥܕܝܠ. ܥܕܝܠ. ܗܐ، ܡܘ ܒܥܝܬ؟ ܒܝܕܥܝܐ ܡܐܝ ܗܘܐ ܡܘܚܒܪܐ؟ ܡܢܝ ܡܘܚܒܪܐ؟ ܟܠܝ. ܟܠܝ ܐܬܝܐ ܝܬܒܢ ܠܐܟܐ، ܫܩܘܠ ܬܠܝܦܘܢ ܚܕ. ܗܐ، ܡܘ ܒܥܝܬ؟ ܓܘܠܝܬ ܝܗܘܐ. ܒܟܬܐ ܕܐܝܣܚܩ ܒܝܕܥܝܐ ܝܘܬ ܠܐ؟ ܗܐ، ܒܘܙܢܬܐ ܡܫܐ. ܒܣ ܒܝܕܥܝܐ ܡܘ ܐܡܝܪܗ؟ ܗܐ. ܒܪܬܐ ܕܫܘܫܢ ܣܪܓܝܢܐ ܬܙܐ ܓܒܝܪܐ ܠܗܘܢ. ܕܘܢܐ ܡܘܕܪܗ ܡܬܘ ܒܝܬ ܒܒܘ. ܠܐ، ܠܐ، ܠܐ. ܠܐ، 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 ܕܣܝ. Oh my God، ܡܪܝܐ. ܐܝ، ܦܚܠܗ ܠܒܝ. ܗܩܝ ܠܝ، ܗܩܝ ܠܝ، ܗܩܝ ܠܝ. ܡܘ ܝܠܗ ܩܨܬ؟ ܠܐ ܒܝܕܥܝܐ ܩܡܘ ܐܕܝܐ ܒܨܚܨܝܢ، ܐܕܝܐ ܒܩܪܝܐ. ܡܘ ܝܠܗ؟ ܗܐ. ܚܙܝ ܠܘܟ ܥܕܝܠ، Oh my God. ܒܐܬܚ ܕܘܝܐ ܒܪܝܫ ܐܢܫܐ، ܗܐ. ܗܐ، ܐܚܪܢܐ ܡܐܝܟܐ ܝܕܥܚ؟ ܕܝ ܚܙܝ ܐܢܐ ܡܢܕܪܫ ܦܠܛ ܠܗܘܢ. ܡܘ ܓܫܘܩܬ؟ ܐܝ ܗܘܪܬܝ ܠܗ ܐܝܐ ܡܢܕܪܫ. ܝܥܢܝ ܚܕ ܒܣܪܘ ܡܝܪܐ، ܚܕ ܒܣܪܘ ܡܘ ܡܬ ܕܝܐ ܠܒܝ ܚܠܨ ܠܗ. ܐܢܝ ܦܠܛ ܠܗܘܢ ܡܐܝܟܐ ܝܕܥܢ، ܡܢ ܢܓܣܢ ܦܠܛ ܠܗܘܢ، ܐܢܝ ܬܪܘܢܬܝ ܚܫܒܝ ܓܢܝܗܝ ܚܕ ܡܢܕܝ. ܐܬܚ ܕܗܡܙܘܡܐ ܝܠܗ، ܐܢܐ ܠܐ ܝܘܢ ܦܪܡܘܝܐ ܡܘ ܐܡܪܐ ܝܠܗ ܐܝܐ. ܘܐܢܫ̈ܐ ܒܥܝ ܠܗ، ܠܡܘܕܝ ܠܐ ܝܘܢ ܒܝܕܥܝܐ. ܢܟܬܝ ܘܙܪܕܐ ܐܢܐ ܡܝܬܐ، ܢܘܚܙܝ ܢܟܬܝ ܘܙܪܕܐ. Oh my God، ܙܝ ܐܢܐ. ܚܫܒܬ ܐܝܬ ܠܗܘܢ ܚܕ ܡܢܕܝ؟ ܠܐ ܝܘܢ ܒܝܕܥܝܐ ܒܠܐ ܡܘ ܬܢܝܢ. ܠܐ، ܠܐ، ܐܘܦ ܐܢܐ ܠܐ ܝܕܥܢ. ܐܝܢܐ ܝܕܥܬ ܡܘܕܝ ܚܙܝ، ܝܥܢܝ ܕܘܙܘܬܐ ܝܠܗ، ܐܢܐ ܣܘܪ̈ܝܐ ܡܢ ܦܠܛܐ ܠܚܕ ܡܢ ܕܗܘ ܐܚܪܢܐ، ܕܨܓ ܓܘ ܚܕ ܫܫܬܐ ܚܕ ܡܢܕܝ ܐܢܫܐ ܗܡܙܘܡܐ ܥܠܗ. ܐܝܢܐ ܠܐ ܝܘܢ ܒܚܫܒܐ ܠܐ ܣܒܒ ܐܢܐ ܫܡܝܥܐ ܩܕ ܐܢܝ ܐܝܬܠܗ ܚܝܘܬܐ ܕܓܢܗ، ܐܢܝ ܐܝܬܠܗ ܚܝܘܬܐ ܕܓܢܗ، ܐܝܢܐ ܗܪ ܐܢܫܐ ܗܕܟܐ. ܗܐ، ܐܢܐ ܕܐ ܫܡܝܥܬܐ، ܗܐ، ܐܢܐ ܕܐ ܫܡܝܥܬܐ ܚܕ ܡܢܕܝ ܐܝܢܐ ܠܐ ܒܥܝܢ ܕܘܙܘܬܐ ܒܝܕܥܝܐ ܐܢܐ ܡܓܘܒܢ ܠܘܡܐ ܕܪܝܐ. ܐܝܢܐ ܡܘ ܕܐܟܝ ܐܢܐ ܣܘܪ̈ܝܐ ܕܝܢ ܡܚܕܝܢ ܟܠ ܠܘܡܢ̈ܐ، ܐܚܢܢ ܕܝܘܚ ܠܘܡܐ ܒܕܪܝܐ ܟܠ ܣܘܪ̈ܝܐ. ܐܝܢܐ ܒܠܐ ܐܢܐ ܒܚܡܠܢ، ܗܩܝ ܠܝ، ܗܩܝ ܠܝ، ܐܢܐ ܕܐܟܝ ܪܦܝܪܐ ܡܢ ܓܪܓ ܐܙܢ ܨܚܨܝܢ ܒܠܒܝܢ ܚܙܢ ܐܕܝ ܦܪܝܢ ܬܠܦܘܢ ܫܘܠ ܒܛܠ. ܩܡ ܐܙܢ ܚܙܢ ܡܫܟܚܢ ܚܙܢ ܣܪܓܝܢܐ ܡܘ ܓܘܪ ܓܘܪܐ ܪܘܦܝ ܠܗ، ܩܡܘ ܓܘܪܐ ܪܘܦܝ ܠܗ. ܐܙܢ ܚܙܢ ܐܚܪܢܐ ܡܘܕܝ ܚܒܪܐ ܕܐܬܝ. ܚܘܫ. ܐܢܐ ܒܚܙܢ ܐܢܐ ܘܝܢ ܡܣܚܪܘܬܐ. ܐܝ ܗܘܪ ܚܙܝ ܐܘܝ ܡܘ ܟܡܐ ܣܒܢܬܐ ܝܠܗ. ܐܘܦ. ܚܕ ܚܒܪܐ ܫܡܥ ܠܝ ܪܒܐ ܡܟܟܠܬܐ ܐܡܪܢ ܩܐ ܕܝܢ. Oh my God. ܐܝ ܕܐܢ ܗܪ ܫܩܠ ܐܢܫܐ ܐܡܪܐ ܕܘܢܝܐ ܕܝܗ ܝܠܗ. ܐܝܢܐ ܐܕܝܐ ܐܢܐ ܡܘܕܝ ܦܝܓܡܐ ܠܒܝܫܬ؟ ܐܢܬ ܫܦܝܪܬܐ ܝܠܗ ܠܐ؟ ܒܬ ܡܝܬ ܚܫܘ ܐܕܝܐ ܡܢ ܕܘܣܬܚ ܦܠܛܘ ܐܚܪܢܐ، ܠܐ ܡܛܐ ܡܢ ܐܝܟܐ ܡܘܝܘ ܐܚܪܢܐ. ܐܕܝܐ ܐܘܦ ܠܐ ܫܪܚ ܡܣܚܘܪܐ، ܗܐ؟ ܐܝ. ܠܐ، ܐܚܢܢ ܡܣܚܪܚ ܚܕ ܒܕܗܘ ܐܚܪܢܐ، ܠܐ؟ ܡܣܚܪܬܐ. ܩܡܘ ܡܘܕܝ ܚܠܛܬܢ ܒܡܣܚܪܬܐ ܕܒܐܢܫ̈ܐ ܘܕܝܢܬܐ ܕܐܢܫ̈ܐ؟ ܗܝܟ ܡܣܚܪܬܐ. ܟܠ ܐܢܫ̈ܐ ܟܐ ܗܘܝ ܚܕ ܩܐ ܕܗܘ ܐܚܪܢܐ ܒܚܫܒܐ ܕܐܢܫ̈ܐ ܩܐ ܕܝܘܟ ܠܐ ܝܢܐ ܒܕܝܢܐ. Of course. ܘܐܢܐ ܒܥܝܢ ܕܝܢܢ. ܗܐ، ܕܗܪ ܨܦܝܝ ܚܘܕܚ. ܗܡ؟ ܘܐܢܐ ܡܓܕ ܝܥܢܝ ܡܒܣܘܡܢ، ܝܥܢܝ ܡܢ ܗܡܙܡܢ ܐܢܫ̈ܐ ܘܚܙܢ ܗܘ ܫܟܠܐ ܣܪܝܐ ܥܠܗ ܘܚܡܠܐ ܪܒܐ. ܪܒܐ ܐܢܐ ܙܐ. Yes. ܩܕܡ ܒܡܢܝ ܗܡܙܡܚ؟ ܐܝ ܫܘܝܬܐ ܕܝܢ ܐܢܫ̈ܐ ܕܓܪ ܚܡܩܬܐ ܗܘܐ. ܡܘܪܕܪ. ܡܘܪܕܪ. ܘܪܕ ܓܘ ܒܝܬܐ. ܠܐ ܝܠܗ ܒܕܪܝܐ ܫܠܡܐ ܐܝܢ. ܗܘܝ ܡܚܝܫܐ ܡܢܗ ܚܕܟܡܐ ܡܠܚܐ ܒܣ ܐܬܚܐ ܒܗܓܬ ܚܙܢ ܡܘ ܡܘܠܕ. ܒܝܬܐ، ܐܘܚ. Anyway. ܐܕܝܠ ܡܘܢܫܝ ܠܝ ܬܢܝܢ ܒܠܘܟ. ܐܝ ܡܚܝܫܐ ܚܕ ܟܣ ܢܗܪܢܕܝ. ܗܐ، ܚܒܪܬܐ. ܚܕ ܬܘܙ ܥܠ ܡܝܙܘ، ܚܕ ܬܘܙ. ܒܥܝܢ ܡܚܘܝܢ ܕܟ ܙܒܢܢ ܘܠܐ ܠAmazon deliver ܥܒܕܝ ܘܠܐ ܒܝܬܘ. ܐܝܢܐ ܡܪܝܡ ܕܘܙܘܬܐ ܕܚܙܝ ܬܘܙ ܕܝܟ ܕܐܟܝ ܝܠܗ. ܕܐܟܝ ܝܠܗ ܐܢܫܐ. ܐܕܝܠ ܩܡ ܠܐ ܕܡܫܝܐ ܡܝܙܢ. ܕܒܣ ܐܚܪܢܐ، ܐܗܐ ܓܪܝܬܐ. ܗܠܒܬ ܠܐ ܝܘܚ ܗܕܟܐ ܗܝܟ. ܐܝܢܐ ܐܝܬ ܪܒܐ ܐܢܫ̈ܐ ܗܕܟܐ. ܘܝܠܗ ܚܕ ܥܠܬܐ ܪܒܐ ܠܐ ܝܠܗ ܣܘܕܢܬܐ. ܘܝܠܗ ܚܕ عادة ܒܠܟܐ ܐܢܫ̈ܐ ܒܝܠܦܐ ܝܢܐ ܡܢ ܐܢܫ̈ܐ ܐܚܪ̈ܢܐ. ܘܢܝܚܐ ܢܝܚܐ ܗܘܝܐ ܝܠܗ ܓܘ ܚܝܘܬܝܗܝ ܗܕܟܐ ܪܒܐ ܚܝܠܢܬܐ. ܐܢܐ ܐܬܐ ܠܗܘܢ ܐܓܪ̈ܝܬܐ ܩܐ ܕܝܝ ܬܪܝ ܥܕܢ̈ܐ ܩܕ ܒܥܝ ܗܘܘ ܕܪܫܚ ܗܘܐ ܘܡܚܙܝܚ ܗܘܐ ܐܗܐ ܡܠܘܐܐ ܦܪܝܫܐܝܬ ܐܝܡܢ ܐܢܫܐ ܦܪܡܝܬܐ ܗܘܝܐ ܝܠܗ ܚܠܛܐ ܥܠ ܐܢܫ̈ܐ ܐܚܪ̈ܢܐ. ܐܢ ܝܢܐ ܒܠܟܐ ܡܚܒܢ̈ܐ ܕܓܢܣܐ ܐܚܪܢܐ، ܝܢ ܬܚܡܢܝܬ̈ܐ ܦܪ̈ܝܫܐ ܐܚܪ̈ܢܐ، ܝܢ open mind. ܐܝܬܢ ܪܒܐ ܐܢܫ̈ܐ ܐܚܢܢ ܒܠܟܐ ܒܚܙܝܐ ܩܕ ܐܢ ܒܪܩܕܐ ܝܢܐ، ܒܫܘܪܐ ܝܢܐ، ܒܚܝܐ ܝܢܐ ܚܝܘܬܝܗܝ ܕܠܐ ܩܘܕܐ ܚܢܩܝ ܠܗܘܢ ܓܢܝܗܝ ܒܝܗ. ܒܠܟܐ ܐܝܬܢ ܪܒܐ ܐܢܫ̈ܐ ܒܚܙܝܐ ܝܢܐ ܩܕ ܐܢܐ ܐܢܫ̈ܐ ܝܢܐ ܠܐ ܝܢܐ ܨܦܝܝ. ܐܝܢܐ ܠܐ، ܟܠ ܚܕ ܦܪܫ ܗܘ ܦܨܠܐ ܕܚܝܘܬܐ ܕܒܥܝ ܠܗ ܘܒܥܝ ܡܒܪܝ ܠܗ ܩܐ ܓܢܗ ܘܩܐ ܚܝܘܬܗ. ܘܐܢܐ ܚܫܒܢ ܩܕ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܚܝܬ ܚܝܘܬܘܟ، ܚܝܬ ܚܝܘܬܟ، ܣܒܒ ܝܘܚ ܠܐܟܐ ܓܘ ܚܕ ܕܘܢܝܐ ܚܕ ܓܗܐ ܐܚܟܝ. ܡܘܕܝ ܐܡܪܐ ܡܪܝܡ؟ ܣܙܓܘܪܐ ܝܘܢ ܡܢܘܟ. ܐܚܢܢ ܡܢܝ ܝܘܚ ܩܕ ܕܝܢܚ ܐܢܫ̈ܐ؟ ܘܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܚܝܚ ܠܗ ܚܝܘܬܢ ܗܘ ܦܨܠܐ ܕܐܚܢܢ ܒܥܝܚ ܚܝܚ ܠܗ. ܘܠܐ ܐܕܝܠ، ܠܐ ܐܢܐ، ܠܐ ܗܝܟ ܚܕ ܦܪܨܘܦܐ ܐܚܪܢܐ ܒܬܚܡܢܬܐ ܕܝܢ، ܠܐ ܓܪܓ ܗܘܝ ܠܗ ܫܩܠ ܠܗ ܚܐܪܘܬܐ ܩܐ ܓܢܗ ܩܕ ܥܒܕ ܕܝܢܬܐ ܥܠ ܦܪܨܘܦܐ ܐܚܪܢܐ. ܟܠܢ ܐܝܬܠܢ ܚܠܛܐ، ܟܠܢ ܐܝܬܠܢ ܚܕܟܡܐ ܫܘܠܢ̈ܐ ܥܒܕܚ ܩܕ ܒܠܟܐ ܦܪܨܘܦܐ ܐܚܪܢܐ ܠܐ ܡܚܒܝ ܠܗܘܢ. ܐܝܢܐ ܐܝܐ ܝܠܗ ܚܝܘܬܐ ܦܪܨܘܦܝܬܐ ܕܦܪܨܘܦܐ، ܘܠܐ ܝܠܗ ܚܫܚܬܐ ܕܐܚܢܢ ܥܒܕܚ ܕܝܢܬܐ. ܐܢܐ ܘܐܕܝܠ ܐܢܐ ܫܘܠܢ̈ܐ ܕܐܕܝܘܡ ܥܒܝܕܐ ܠܢ ܗܝܟ ܠܐ ܝܗܘܐ ܫܦܝܪܐ ܐܕܝܠ. ܓܪܓ ܛܠܒܚ ܦܚܠܬܐ ܡܢ ܟܠ ܐܢܐ ܚܒܪ̈ܝܬܢ ܘܚܒܪ̈ܘܬܢ ܩܕ ܡܘܣܚܪܚ ܒܝܗ. ܠܐ ܕܝܢܚ، ܠܐ ܡܣܚܪܚ، ܚܝܚ ܠܗ ܚܝܘܬܐ ܕܓܢܢ ܘܫܒܩܚ ܐܢܫ̈ܐ ܚܝܝ ܠܗ ܚܝܘܬܐ ܗܘ ܦܨܠܐ ܕܐܢܝ ܒܥܝܐ ܝܢܐ. ܐܗܐ ܝܗܘܐ ܐܓܪܬܐ ܕܐܕܝܘܡ ܡܢ ܐܓܪ̈ܝܬܐ ܡܪܝܡ ܘܐܕܝܠ. ܐܕܝܠ ܘܡܪܝܡ. ܘܡܪܝܡ ܘܐܕܝܠ. ܐܕܝܠ، ܦܝܓܡܘܟ ܪܒܐ ܨܒܥܢ. ܐܝܬܠܝ ܪܣܝܬܐ ܕܝܘܡ ܡܕܪܢܐ. ܗܝ؟ 50 ܕܘܠܪ̈ܐ. ܐܙ ܐܒܣܬܝ ܡܕܪܢܐ.